ຕາສະອອນບໍ່ພີ່ນ້ອງຈ໋າ ຕອນນີ້ດອກນ້ອງກຳລັງບານສະພັ່ງເລີຍນະຄະ ສຳລັບບັກຖົ່ວ ອັນນີ້ເປັນຖົ່ວພຸ່ມພີ່ນ້ອງຈ໋າ ຖົ່ວພຸ່ມຝັກຍາວທີ່ປູກໄດ້ຕະຫຼອດປີນະຄະ ແຕ່ໄມ່ໃຊ່ຖົ່ວປີ ປູກງ່າຍແບບບໍ່ຕ້ອງໃຊ້ໄມ້ ບໍ່ຕ້ອງເຮັດຄ້າງພີ່ນ້ອງຈ໋າ ບາງຕົ້ນອາດຊິມີເຄືອບ້າງ ແຕ່ກໍບໍ່ເຖິງກັບຫຼາຍເດີ. ອັນນີ້ອີ່ຫຼ້າປູກໃສ່ໃນເຂ່ງເບີ 6 ພີ່ນ້ອງຈ໋າ ເຂ່ງແຕກ ກະຖາງແຕກ ກະຕ່າ ກະລະມັງ ຄຸ ຖັງ ຊ້ອນໄດ້ເບິດ ໂອ້ ຊ້ອນບໍ່ໄດ້ພີ່ນ້ອງຈ໋າ ຂໍອະໄພ. ນີ້ເປັນລັກສະນະຕົ້ນ ລັກສະນະໜ່ວຍ ຝັກຂອງເພິ່ນນີ້ສີຂາວ ຝັກຍາວພີ່ນ້ອງຈ໋າ ລົດຊາດນີ້ກອບຕິດຫວານ ບໍ່ແຂງ ບໍ່ເປັນສ້ຽນ ບໍ່ເໝັນຂຽວເດີ. ເປັນອີກໜຶ່ງທາງເລືອກສຳລັບຜູ້ໃດທີ່ພື້ນທີ່ໜ້ອຍ ແຕ່ວ່າຢາກປູກໄວ້ກິນ ອີ່ຫຼ້າແນະນຳເປັນຖົ່ວພັນນີ້ເລີຍພີ່ນ້ອງຈ໋າ. ຖ້າພີ່ນ້ອງຢາກຮູ້ວ່າໜ່ວຍເພິ່ນຊິໃຫຍ່ສ່ຳໃດ ກົດໃຈກົດຕິດຕາມຊ່ອງອີ່ຫຼ້າໄວ້ເດີ ດຽວອີ່ຫຼ້າແນະນຳວິທີການປູກ ແລ້ວກະອັນພາເບິ່ງໜ່ວຍມັນຈ້າ. ເປັນລັກສະນະຝັກ ລັກສະນະໜ່ວຍຂອງມັນເດີ ເວລາຕຶງແລ້ວພີ່ນ້ອງຈ໋າ ຝັກສີຂາວ ໜ່ວຍໃຫຍ່ ໜ່ວຍຍາວ ລົດຊາດເພິ່ນນີ້ກອບຕິດຫວານແດ່ຈັກໜ່ອຍ ບໍ່ແຂງ ບໍ່ເປັນສ້ຽນ ບໍ່ເໝັນຂຽວ. ຄັນແມ່ນພີ່ນ້ອງທ່ານໃດສົນໃຈຢາກໄດ້ເອົາໄປປູກ ອີ່ຫຼ້າຊິປັກພິກັດໄວ້ໃຫ້ຢູ່ກະຕ່າ ກົດເອົາໄດ້ຈ້າ.